ኒን ራድዮ ብሊነ ጀህራይግን። ኒን ራድዮ ብሊነ ጀህራይግን። ራድዮ ብሊነ ጀህራይ እነ እዲና ቴክኖሎጂ እረርስኒ ኹድ ሀንፈይ ስረሪትል ይነ ከውዕባብድና ወግ ሲሬ ኹትኻ ብሊንዲ ብሊን ዋሰውዲ ወረንት መንብሮሩ ሊና አርእንስ እዳንድ ድኖኽር ሐብረ ሊኩር ድኖኽር ለመለሚቶ ደበልትሩህምበቲ። ሬድዮ ብሊነ ጀህራይ እነ እንኮ አሜታት ደኮውሊ በደሮኻ ሬድዮ ብሊነ ትልት፣ ደንቢቶኻ ሬድዮ ጀህራይ ትልት፣ አርሳኹለዶሲ ሊኩርዶ፣ ድያዳ ደምዕደ ደርብት፣ እክሰ ዓወንቶ ልውርዲ አታቲን ድፈየግ ድሩ፣ አርእንግ ሊኩስ ነዲት ኮምተትሮ፣ እምንድ ለአምዲ ሰንሸኸውዲ ጋራ ስኽር መሐግሪ፣ ንኪስካያ አኽጊ፣ ሺሺ ደመኸልታኹ ድብለስ ደበልትሮ ይነከውዲ፣ በለዲ ዲር ዳበርነዲ ዳሕነ ዲር መታን ለመለሚቶግን። ጋብደ ዐዋዲዲ ላገቢለ ተዋንትነት ትከር መሱና አኸወድ፣ እንኩር ስሮኽር ዳበር ዶኽር ግምደን በርልካር ዶኽር፣ ራድዮ ብሊነ ጀህራይ፣ ንርትልት ጀረብ ሰውስት፣ እሲቶግን። ሬድዮ ብሊነ ጀህራይ ንርድብለት ትከትል ገቢለትዲ ገቢለት ቁርዲትል ድኩር ተኳኸውት፣ ላኹግኒ ግርስት ኒናን ሕበሪሮ ሕሽምት ሽንገቲ። ሕሹማን ሬድዮ ብሊነ ጀህራይር ሸኑረንቲ፣ ሰላም አጀመ ሐቀፍ ድንኹን። ህምብዳኖኽልክ ዑፍያንዲ ስርጉላንዲ አኽትኖ፣ ምናደኻ እነ እዲነ ትክላዕከ ኮምባኽ ሽኹደ ኮቪድ 19 ናግያንዲ ተከውስ ድናኽርዲ አኽትኖ ተምኔትና ኩንኩም። ንክኽር እንክንትስቴ ኹሰና ናትና ቱር ክማናታት አድኖ እንትኖኩም ህምብነኩን። እነ አድኖ እንትኖ ህምብነው ክማናታትድ አርእንግዲ ሐብሬዲ ሊኩርትኖ ኒሰናኽር ፈየግትኖኻ ሳድነኩን። ንኪሪነ ክማናታት እነ ተሌውግን። ሰልፍ ሽኹደድ ልንሊ ከርደንስነስ ኩመንፍዒትሊ ለወትና የኹ አኾርት ደለማኹ ቲኾ ግርጉኽ ስኩርዶግን። ኒደንቢ ስታት ፈይገቱኽ ስኩርዶ ዴሚቶም ቦክ። ስታት ፈይገቱኹድ ደንቢ ስታታት ፖለቲኪ ኹዲ ጋራት ሁመቱዲ ሻሎትል ተንክሴኹ ስታዲ እኺሪረ ጉርበት ስኩርዶግን። ደንጎቢልኻ ስታት ዓፍየቱኹድ ዐንቀይ ዶክተር አሚነ ኪዳኔ ድእስቴኽ ቆል ወንቀሪኽ ወልተርዲ ደንጎቢኹ ድበና ስኩርዶግን። ኒሰናኽር ነብነበክል እንተ ትፈየግ ድረይነው ናትና ቱር ገወልኽር ደለም ድኖ ህምብነኩን። ንኪስ ስኩስኖኩም ህምብነው ገወሊ ታሚትለለ ይረሪ እምባዬ ፍቃድትሪ፣ ሕርያ ይረሪ እብቴስ ፍስሃትሪ፣ ኒሰናኽር ሺርን ተኽቲትን ይረሪ ትንስኤው ብርሃኔትርግን። እማ ጃብረያ። ሸኹደት ዐደግስነስ ወረ ከርደንስነስ ኩመንፍዒትሊ ለወትና። እነ ደኮውሊኽ አመር ነበክሊ እዲናይሊ ገሪ ኦማይር ቋልስትኹር ዋስስትኹር አዳሚን ደቆር ኮምፒተራት ጂንግስቲኒኽ አርበትል ጋሺትኖኽ ብረደ 19 ሰው ከደምኖኽ ጠልጠሌ ወረ ዋሺን ኳነይኖኽ ሹርድ ሰዋሪኽ ዲ ሰንዕኖ ኺሪር ድሂስኖኽ ጃር እላንዩ መጎተውር ቋልስትኖኽ ኒትከወይስኻ ትልድና ወረሕ አከምነስ ልውር ደርብት ዳበርድነት እምንተ ጨገምደው አማይርስ ከደምኖኽ። ሌንገስ ይሕድ ለንገረንግን አመ መላኪን መረፍድ ክኒንዲ ሐሰስተውዲ ሸመሰውዲ ኳሬንቲስ ጨለውነዲ ዲስነዲ በረስዮንድ ክተፍ ለወትነዲ ጀነነዲር ጀላብት እዲኒል ቋልስ ተኹስ ታኽሾኽ ዳስግ እቢስ ኖክን የው ሐካይምድ ትልለንቲ ዚት ቂልሲሳኽ ኮቪድ 19 ታኽ ቫይረስድ እንተራኽ ለዓያኽሾኽ ደዲ ሕበርሲቲ። እነ ግናይ ብሔር ውሳኽ ነሳኽ ጫዳኽ አረባ ርዱቕ ሓግል ወኪም ወሪ ዳይዕ የክ ሲደጊ ለዓያኽሾኽ ደ እንተወሰና ኺሪልት ፈተቲነ ወሪ social distancing አደክስነ ወሪ isolation የውዲ ናልስክሮ ቋላት ዲት ግርግሺባ ዋስነ አረርስነኩን። አኽነዲንኻ ገሪውክኻ ናክ ደምልት ጌብትኖ ክንተውኹር ናክኒል ልንግንተል ጠበስቶሎም ልንግንተል አረትኒል ካረይስኖ አረርሰናው። ናሹት ሹኽ ዲልት ገበብ ንመታን ልንግንል ከርደንስኖ ወር ዐደግስኖ ዋንቱኑ ሻኽነኽ ወክስና መንፍዕት ለወተውሉ ዋኒድ ነመይረር ወንቀረኻ ውንትሰ ጀረብረሪ ወንቀረግን። ነወያኽ ዋይን ለረርሳኽ ወክሲ ና መንፍዕት ለወተውልድ ህምቡን ስእል ብርሰው ኢሳቅ ኒውተን ዲ አልበርት አንስታይን ዲ ስተው ከውልውሩግን። እነ ሺብ ልውርድ ፊዚክስ ዲትል ፈሀም ቦክረ ወር ቲዮሪ ገርዲ ሰው ክንሱት እንሴ ከርዳለትሊ እነ ናንድ ኹሰነ ለዓያኽ ሸኹዳ እክስክ ጨነት ዱንስክ ናልንግንተ ዐንቀይል ዐደግስነ ወር ከርደንስነ ዋንቱን ናው ከደምነው ክደም ንካእኽታስክ ልውር ክኒር መሱንዲ ደርፍፍዳኸ አረርሳው። ንካአከንግር ለዓያኽ ሸኹደድ ልንግለ ዐደግስነ ወር ከርደንስነ ዋንቱኑ አማይር ከደምነድ ናሹንግስኒስ ረፈረው አርስድና አኪኔት ወንቀረ ጀረብ ደኻኽላ። እንክደምደ እር ነቢር ዲሲ ኺሪር ቋልነዲ ላድ ጂንግስት ነዲር በኽት አረሩ እርግገው ጨፍ ልኳ ላድ ማዕቢድ ኖኽር ኮድሚድ ኖኽር በኽት አርኖ ዋንቲኒን ነዲን ናስኩር ስንግናስ ዐከግድድኖ መራብ ብስቶሎም ህምበው። እና ክደምልል ድንግንተል አረቱ አረርሰው ናወክስ ትክየ ወራታት እርግ ሰግነ መላኪን ህመድ ሰህሮዲት ዋለይሮሎም ገረሳው። ኒልት ዳሕኒት ንመታንኻ ወክድ ብነት ተርሲነ ተመምድግነው ክደምስ ተመምድነት ክቱባን ነበብድነት ሹት ዳበርድኒል ካበው ስታታት ልሕበርስነት ላጥ አኽረ ሺውነት ክንሰው ወርኮ ደነየደው አፍላም ላጥ አኽረ ቋልነት ገሮብስ ውልቕስነት ስኩር ስንግነስ ዐከግድነት ሀመትልድ ዳሕኒት ነቀደረነው። ኔን እንዳበሮ በለዳት ልመንደር ተውሲድ ነቀደረነው አኾ እንገሪኽ ድክተር ህዳኽ ድገንጀ ገባኽ ድመላኪን እክ አፍሪቂል መንደር ተውዶኽ ግን። አፍሪቀ መርሐት ህርግት ልዋንቱኑ እነ ሾኽ ደኒና በለዳት ሊ ኒቱነት እገሪው ስገርትት ጊን ጉኢሳኩ። ከእርተውድ ልኮሳን ሰዓ ሰቢል ገምድገወ መርሐት አፍሪቂ ውልድ እነ ለዓያኽ ወራርስ ገበብ ንመታን ናከውድ አርያ ኦክስጅን ኽሱክስድኖ አዑድ ሳቡን ድኽር ደለምድድኖ ጨበርና ቢሪልድ ሸብ ጨበር ኒሰነግን። ኒውዮርክ ታይምስ ይስተኽ አሜሪኪ ጋዜጣ እነ ጋርኒ ሰልብድነት ሀደገ ህምበሰና ሽከረ ወይሳ አከው በለዳት አፍሪቂው ዓደት ልልኳ ቬንቲሌተር ይስተኽ ሰንፍፍስ ካበኽ ማሽን ዋኒገትሎም ሐበሩኽ። እምበለዳት ልድ ጉለ ሱዳን ወር ሳውት ሱዳን በለዲት ህምቡር ሰነ ሽንግነትኻ በለታምም ልክ ሰጀ ቬንቲሌተር ካያ ዋንቴትላ አሸሮኽ። እንገሪኽ ፈከር ዳዃ እነ በለድኒኒ ሪሕ እርግሶ ቬንቲሌተራት ማሽናት ልትበጀኸው እንኳ ፕሬዚደንት ይርካበንት ወር ቫይስ ፕሬዚደንትስ ንርክም ነግን። ይነ በለዲ ርኹ አከንኽር ውረ ዋኔትኽር ዋኒገትኽር ክል ሕድ ደለይ ሰጋኽኒ አክነት ኔልት ኪድረ ይሮ ጨበር ሰላኒ። አኽነዲንኻ ናሲመር ቂጦረ እምብላውንንኻ በለድ ዐማራኽን እከ ዓወናት ሐሰር ደገውሎም ሕክምና አላት ጅብኒልትኻ ስላሕ ጅብነ ስዳወውሎም መርሐት አፍሪቂው ናአከጃኽ ቋልስ ተኩንኩኽ። እነ ሀዳፍንድ አፍሪቀር መርሐት ናደርብድ ትልምዲት መንገደግነን አመርክ ሰራ ህጃምባር ዶሎ ማኽላኒ። ፈይገት ድህር ከግዲ ወልቀድም ዐብዲ ስታት ወረነ ፈይገት ኹል። አዋላላ፣ አዋላሎላ፣ ላላና፣ አዋላሎላ፣ ላዋላላላ። አዋላላ፣ አዋላሎላ፣ ሊላላ፣ አዋላሎላ፣ ላዋላይ ዋላ። ዋላላላ፣ አዋላሎላ፣ ሻካኒኽ ዋንታርዶማ፣ ናማዳደማኒኽ። አዋላላ፣ አዋላሎላ፣ ሻካኒኽ ዋንታርዶማ፣ ናማዳደማኒኽ። ሰላም፣ ሰላም፣ እንከልሲ ደናኽር ስታት ፈይገ ቱኽሲ ተለለይ ደናኽር ኢነ ሸኑረንቲ ወርክታት መደባኑ ውረህም ብደናኹን። ኒድግዲስክ ንዩታንዲ ፋይጋንዲ ዋንቲትኖ ኢነ ሳደግን። ሱሰንኻ እና ዕድርጋ ሻይልት ደሐነ ዋኒትኖ ኢነ ዲመር ተምኔትግን። እመነት ተለይድኖ ንኪሲ ደለምድኖ ከም ህምብና ስታትሊ ካስኖኩም። ዋላላ፣ ዋላሎላ፣ ሊላላ፣ ዋላሎዬ፣ ላይ ዋላይ ዋላ። እነ ሀብታት ለገደጋኽ፣ ዳበረጋኽ፣ ወንተ ተሬ ጎሊታኽ፣ ንክኽርማ ጎል የቋልስትኹንሉ ኢዳናኽር ሹግደኒ፣ እንተ እምን ግን መደት ይንኒልገ ኢነ እምብናኽ፣ ጎሊትናኹዲ፣ ፈየግናኹዲ፣ አኾ እላኒ። ደአም ውረክሜ ጎልየ እንከላኽ፣ ወሪ ጎልየ ወለፍሻኽ፣ ቅደ ለኽር፣ ሸንገለ ለኽር፣ ኒዳኽነ ዲንኻ ጎሊት ሰገ ወክት ለኽር፣ ጎሊትሮ ሀናት እስንጉ ቋልስተኩ። እማ አንኽር የዓቕምስ ቃበብጊ ነህምብነ ዋይንስ ተኪን ገለ ሀሰስያ ፍሪርኹን። አዋላላ፣ አዋላሎላ፣ አዋላሎ፣ ሎላ፣ ላዋላይ ዋላ። ዋላላላ፣ ዋላሎላ፣ ሻካኒ ዋንታርዶማ፣ ናማዳደማኒኽ። ሌላ፣ ሌላ፣ ዋሊሎላ፣ ሻካኒ ዋንታርዶማ፣ ናማዳደማኒኽ። ሊላ፣ ሊላ፣ ዋሊሎላ፣ ሻካኒ ዋንታርደማ፣ ናማዳደማኒኽ። አሻካኒኽ ዋንታርደማ፣ ናማዳደማኒኽ። የወይነ መደጥ ማንዮኽ ንኪርሰና ላኹግኒልንሊ ሎከብስጊ፣ ጃልንግንትዲ ክኒልንግንትዲ እበስትጊ፣ አናዲ ሕጨይዲ መሓብርዲ ደንከልስጊ፣ ሻን እኺሪልድ ሰቓቕስጊ፣ ሚለ ሰንፈሪሰና ይነ እብዱ ቁምበዲትል ውድብ እንሸውስጊ፣ ትንከልደውሲ ኩኽረስ ኩቕረት ኩገነት ኩሻኒት፣ ኩኽርሲ ናንድ ሰላሚክ ሐቆፍክ 2 ምትር ድሕር ይሮ ኩናንሲ ዋጥዋጥ እካያ ይስትጊ። ኾርግ ደኮ ይነ መደጥ ማኒኽ ልወንተርኖ ኪደ ተምኔትት ነጎልየሲ ተምኔተኩን። ሌላይ ወሎየ፣ ላየ ወየ፣ ሌላይ ሌሎየ፣ ላየ ለየ። ወላይ ወሎየ፣ ላየ ወየ፣ ሌላይ ሌሎየ፣ ላይ ወለየ። ሌላይ ወሎየ፣ ናሽልተበኽ ሻኸኒ፣ ውልኢል ህምብና ኩንዳደ ደኳኳኸኒ። ሌላይ ወሎየ፣ ናሽልተበኽ ሻኸኒ፣ ውልኢል ህምብና ኩንዳደ ደኳኳኸኒ። ሌላይ ወሎየ፣ ላየ ወየ፣ ሌላይ ሌሎየ፣ ላየ ለየ። ወላይ ወሎየ፣ ናሽልተበኽ ሻኸኒ፣ ውልኢል ህምብና ኩንዳደ ደኳኳኸኒ። ናሽልተበኽ ሻኸኒ፣ ውልኢል ህምብና ኩንዳደ ደኳኳኸኒ። የዋ ነጋሻይ ዕድር ይነዳገመ ህምባኹ፣ ንጃብ ቋልኖ እርግናኹ፣ እንትሮነ ኽር ሳድግናኹ፣ ህምገምት ገሞነ ህምባኹ፣ ዲሩ ዕድርሰና ጅምለት አባባያኹ፣ ጎለለጋኹ፣ ገዱኽ ሓግል ግናይ በህር ዐወት ለበኪኹ፣ ሒለቱኽ ይጊ ኩረሽቓኹሰና ናትግ አባባያኹ፣ ናሺ ባረኳኽኒ ይነንሉ በጃኻኾ ዋስስተለሌኒ። እመነ ሀደፍንት ይነክረውትኸ ጀነት፣ ናከውትኸ ኤማን ሳብት፣ ሽኹሽተውትኸ ዓፍየት፣ ሽኹሽትግ ህምበውስኸ ሽፈታምም ገምድሮና ተምኔተኩን። ወለላ ወለላ ለላና ወለላይዎ ወለየ ለየ። ሌላ ሌላ ወለላላ ከይደልም ሰርበቦማ ተሞዳይ ለመልም። ሌላ ሌላ ወለላይዎ ከይደልም ሰርበቦማ ተሞዳይ ለመልም። ሌላ ሌላይ ወለላይዎ ከይደልም ሰርበቦማ ተሞዳይ ለመልም። እከይደልም ሰርበቦማ እንተ ሞዳይ ለመልም። ኪድነ ኽሪነ ሸኑረንቲ ስታት ፈይገ ትኹልግን እንትንግንብደነኹ። ወለዎየ ለለ ለወሎየ ለለ ለወላይ ለላ። ወለዎየ ይሞዳይ ነዝርቤብ ማሽጎካ ኮድረውና ኖካይ። ሌላይ ወሎየ ይሞዳይ ይንምብኖኽ ማሽጎካ ኮድረውና ኖካይ። ወላሎየ ይሞዳይ ይንምብኖኽ ማሽጎካ ኮድረውና ኖካይ። ይሞዳይ ይንምብኖኽ መሽጎካ ኮድረኹና ኖካይ። ይሞዳይ እጀክንኹመይኖካ ኮድረኹና ኖካይ። ወለለላይ ወሎይ ወሎየ ለለላይ ወሎይ ወላላ። ሌላይ ወላይ ወሎይ ወሎየ ለለላይ ወሎይ ወላላ። ሽኽዳማና ግንተረ ቆጣምትል ትውግቢግ ማይስታወን ኩዳንትል። ሽኽዳማና ግንተረ ቆጣምትል ትውግቢግ ማይስታወን ኩዳንትል። ወለላይ ወላይ ወሎየ ለለላይ ወሎይ ወላላ። ሽኽዳማና ግንተረ ቆጣምትል ትውግቢግ ማይስታወን ኩዳንትል። ሽኹዳማነ ክንተረ ቀዳምትል ትውግፊግ መይስተኹን ኩዳንትል። ሊለ ሊለ ወሊሎ ወሊሎ ሊለናይ ወሊሎ ወሊለ ሊለላይ ሊለ ወሊለለ ወሊሎ ወሊሎ አዳም ጃርስ በረዩ ፈጥሬው ጉዲ መዳት ሐዋንተለዮ። ሊለ ሊለ ወሊሎ ወላሎ አዳም ጃርስ በረዩ ፈጥሬው ጉዲ መዳት ሐዋንተለዮ። አዳም ጃርስ በረዩኽ፣ ፈድሬው ጉዲ መዳት ሐዋን ተለዩኽ። ሊለ ሊለ ወሊሎ፣ ኦይ ወሊለ፣ ሊለነ ወሊሎ፣ ኦይ ወሊለ፣ ለወላይ ሊለ። ወለላለ ወለሎ፣ ኦይ ወሊሎ፣ ሊለነ ወሊለ፣ ወሊለ፣ ለወላይ ሊለ። ወሊለነ ወሊሎ፣ ኦይ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮማን። ወለለላይ ወሎ፣ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮማን። ድርጋሻይ ክሮና፣ ምንኮርግን ቅሸዲሬሕ ፍሮማ። ወሊለለ ወሊሎ፣ ወሊሎ፣ ሹቕደጋሻይ ክራና፣ ምንኮርግን ቅሸዲሬሕ ፍሮማ። ሎየ ወሊሎ፣ ኦይ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮማ። ኦይ! ላኹግ ኔሪ ተከውንን ወይሸን ነጋሻይ ድሊት፣ ሐኪም ኮትንገስ ሸኑርንን ደኖ ከደም ፍገልንግሊት፣ ጃልሺውኒን ፍድራን ናምበናው ጀለምልት። ወሊለለ ወሊሎ፣ ኦይ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮመን። ኦይ! ባብስ ብዳ ወርድማ ትየክም ላኺሪት፣ እንተ ገሺ ቋሴኹክ ኒለበኪዩ ገቢሪት፣ ይሰጀሩ ወርበግን ሺረሻነ ዲቢሊት፣ ኒንግር ውረ ጅብረለይ ሰላም የኩን ጋኺልት። ሊለ ሊለ ወሊሎ፣ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮማ። ወለለይ ወሎ፣ ወሊሎ፣ ድርጋሻይ ክራና፣ ምንኮርግን ቅሸዲሬሕ ፍሮማ። እመ ገድም እንከልስድነ ክሪነ ሸኑረንቲ ንኪስደለም ድናኹ ስታት ፈይገት ኹድ ጎልያ ነተመመ ህምቦኩ ነሱክስነው ድክም ዐገብድነ ኸረኽትነ ሳድ ንንጉስክ ኪሰሪድ ዳሕነዲ ትክየኽስክ ተምኔትነ ኩንክም። ኪድነ ኸር ሸኖረንቲ ነን ኪል ስታትሊ ፍትሕዲ መኸለሲርነዲ ያኽ ክቱብ ስክሶልኩሁም በኩን። ፍትሕዲ መኸለሲርነዲ። እዳሚን ድቁር ዲማ የነብጅኽ ሰነክ ሲሬው መኸላታ ሻኽ ንኹን። ገርጋራሲ ይነልግዲ ክኒዲ እርንዲ ነመኺዲ ስቋል ነኩን እሎምማ ሲሬው መኸላታት ለገድ ነኩን። ነመኸላታትኔን ይንን አውረዋኽነት፣ አው ደርብት ፈርነ ፍሪርነት፣ አው ትንትነት፣ ውረ ርእነት፣ ውረ ኸርእግነት ቋሊሰብ። ደአም አዳሚን ድቆርሰና፣ ላኹሰውና፣ ላግባልጅ ጨመደውና፣ ፊረግነው ጋራት ኸርህምበብ። ነየልድላው መሱን ሲያሰቱ፣ ወርየ ኸላገሽ መንደርትኒው ግን። ነመሱን ነየልድላው ፍትሕ ግን። ፍትሕ ደአም ውረንኒ። ፍትሕ ኢና ድርን የኹድ፣ ጂብ ዳኹሲ ቀጽዕና ወረ መኻኹና፣ ትክሰ የኹስኻ፣ ትክስና ወሪ ትክስሬኹ ይነግን። ላገሽ መንደር ተከው፣ ኔስ እሰዋከን ናነበክል መንደር ታኹ፣ እካ ጂብ ድሮ ደረክ ሰላም። ውረድ፣ ጂባ ጂበ ናዕሰትሉ፣ ትክኻ ትክ ናዕሰትሉ እርንሻብ። አዳም ጂበ እሰገን ወርኢኸ ጂብ ዳኽ ቆጥስ ታኹ ኣከን ወረቢል ሰላም ነገሰብ። አመጭ ኸሽገው። ላገሽ መንደርትነ ታሚተብ። ላገሽ መንደርትነ ታሚተንኸ አዳሚን ድኹራ ኒጀረቤ ሰነ መንደርትሮ ኒነበኸ ቋልዶ በኸ ጠረረብ። ፍትሕ ጀርብ ላኹሌንገር ጀርብ ካያኽላ። ናኾርክ ይነግናይ ብህር ውሰር ነሳኽ ፍትሕ እርነ ጀረብ ነኩን። አዳም ጂብ ድሮነ ጀረብ ነሊ ኒሰናኽር አማጭ ሮና። አማጭ ስናኝ ይኸ ፍትሕ ስቋንቲ ነኩን። ነስቋነ ኒስ ናድካ ኾሳ ኹሉ ይነፈረዲ እንሸሸው ሰኹዓክ ነግን። ለበከላ ጭሕዲ ነሽወን ቀርነን ፍትሕዲ አሚድ ድደለና። ኒሰንአኸት ስዳወኹድ አማቕርገው ግናቲትሊ ቋልኖ ልገረስ ነኩን። ግናቲት ትክዲ ጂበዲት ወር ፍትሕሲ ስዳወኹድ እሌሌ ነኩሉ። ወሪኽ እንግሊዝድ Sense of justice ሻኽኑኽ። ንድግን ኳሪን ምስል ዱኑ ግና ጃብል ብንዊትክ ናዌና። ግናቲድ ረብሒ መታን ብንጋበኒ፣ ንኣኳሩ መታን ምስ ብንየኒ። እምን ግን እዳሚን ድቆር ለገድ ንፈርኑ ግርጋራት ጨለው ስኖ ፍትሕ ልህምበና መኸላስ ለወት ነኩን። ላውላው ኪኸ ለወት ነስደኩኖ ፍትሕሲ ቡስ ዓቆድንቃስ ነኩን። ትከር ፍትሕ ፈሀምሲ ተከውና ወርክ ልውር ነደአም ግር መንፍዒ ሻኩ። ፍትሕ ወረበዲ በረዲድት ክሰኩ። ናተክላህ ቋለኩ ወንደ ሻኽላ ሰላዲስ ምልሰላ። መሱነ ከዋኽዲ ሲያሰቱኽ ድግን። ወረበነ ኪሩኽ ላኽጊ ማነ ብሊነ ወረቢል ከዋኺተን ፍትሕ ጨጊር ተለይቶለ። ይስትንጌክ ቢል ቀረንሰ ህምበው ስልኮ ባሮ ፍትሕ ካን ፍርሰንግ። ፍትሕ ቢለ እወይሲ ሕሽም ሰንገኩሉ። ይነከውኻ ፍትሕ ናድክድ ላኳኸድ ናድከ ወንደ ኣኸድ ከሰስተኹ ስኽር ዓማ ጨገድ ፈሀም እርጉኽሎም። ፈሀም ካያኽጊ ድጌር መኸላ ወረበ መኸላኽር ኒሰነ ሰንገኩ። ፍትሕ መለጋኽ ቃበብ ሱኽር ጃኽስቱኽር ሰንገኩ። በለዳት ይስተው ኒሰናኽር ሜር ምህሶሰና። ፍትሕት እክስና ደገጊዲ ድጌ ቁርዲት ልትፈ ሜሬር ምኹራኹኽ። ሜሪትል ኒደኩነ ድደአም ፍትሕ ኣዋኸ የሞም ስረ ሻኹን ያኹሊ ከው መኸለስ ሲርያኹ ክሚረ ተርሲኹ። ግርጂ ଙ୍ଗዲ ከው ምራድን ኩልኩል ነዲር ደንቢ ግር በለዳት ክቱብድ ፍትሕ ደብተር ደለም ድኖ ኒድክድነ ተርሲኒኹ። ናህም ብነ ደበን ልኽር ፍትሕ ደብተርት ካው ወርቅ ዋምት ካው በለዳት ግሪው ግን። ነበለዳት ኔድ አንቀይሊ አረር ሰውከው ፍትሕ ጀረብደት ሸክሸኽኒ ወሪ ኸሲረኒ። ናወግ ፍትሕ ተከው ስሮኽር ተከል ስሮኽር ክሜት ለአመነኩ። ፍትሕ ክምና ላገሽ መንደር ትነስ ስዳውደት ትክሰት ሰላም ናዕሰት ኺሪር ሐሸምድና እዃረት እርእኑኽ። ነመኸለኒን ደኣም ናድከለ ረርሰላ። ከውበልን ጉኢሲ ወሪ ኸጂበ ተለዮ ፍትሕቲ ናሹት ግራ ሪውድ ጀረቦ ገውል ህምበው። ህምቡን ተኪነ በለዲዲ ነከውዲት ልቋልነን ናኾርክ ፍትሕ ሰበትድ ላመኸለ ሸኸኒ። ንከኣኽታስክ ላመኸለ ለገድነ ገረስኒ። ንሰበብት ፌስቡካት ላኽኒ ኤርሚዲል ቁዋም ጀረብደኩ ጀረብደላ። እንሸውሰው ፍርድ ጀረብደኩሎም ጀረብደለሎም ኣስተህለኩሎም ኣስተህለለሎም። በለዲት ክድሮ ወጠነው ፍትሕ ኣስተህለለሎም ኣስተህለኩሎም። ኤሪትሪ ዋኒገው ፍትሕ ጋቢ ድኖ ሻኽኑኽ ሻኽኒ የውጂንጋታትሊ ይነወክድ ድሂስኑ ኣረርስነኩን። ፍትሕ ጀረብድነ ደኣም ኒል ተካትዕ ናኹጋር ኣኽላ። ተከልቶ ግራ ያዓይቶ ኒል ለመለም ይስታኹጋር ኣኽላ። ፍትሕ ያዓይስትጊን ተከውሳኹ። ከውላገሽ መንደር ተሰነሳኹ መሱነ ግን መሱነ ዋነገን ልንግን ለበኩ። ኤሪትሪ ቁር ሰኾረን ረመረይርን ለመለም ይናኹ። ክርናኹዲ ድድናኹዲ ፍትሕ ብና ኣኽነት ምኺርና ኸርህምነኩን። ህጃም ልብዲስ ንመታን ስሕዲ ሰሰሊኽ ደንኩረን ድሌንገሲ ኢትዮጵያ ዲ ፌደሬሽንድ መንደርትነ ተርስኑ ኤርትረ ንርባይቶ ዲ ባንዴር ድዋኒሮ ለስምምዕ ገኢስቱኽ። ኢትዮጵያ ቁር ደኣም ሚነ ባንዴርቲት ገምድኑኽ ባይቶ ዳሕሲኒኽ ከውሲ እንተጋብት ጋበገ ይኑኽ ፍትሕ እንገድ እንሸውድኖኽር ኩድኖኽር ተርሲኒኽ ደገገ ሓውሲኒኽ። ነፍትሕ ብነኒስ ቋለው ኤርትሪ ቁር ስላሕ ጉድኖ ፍትሕ መታን ለመለም ይኑኽ። እመ ደኣም ፍትሕ መታን ለመለም ይሮ ፍትሕ ጀረብደኩ ጀረብደለ ይነጂንጋ ልሶመኒ ለኣዳም ውር በለዲ ቁር ፍትሕ መታን ለመለም ዮ ኣዋሕበኒስ ተከጂንገ ጂንስተኹን። ኣዳም ሰኾር ሻኽ ቋላኽ ዋሳኽ ጫዕዳኹ ዲ ኣረበዲ ሕብር ኣዋሕበ ከስተኹንሉ። እንልሶር ጂንጋ ኣኽረ ሻኽ ፍትሕ ጀረብደኩ ጀረብደለ ኣኽጊ ኣዋሕብነ ነፍትሕሲ ከወወይስ እስነኹንሉ ግን። ፍትሕሲ ተርጎመው ግብል እርግሰው ኣወ ሜሪር ካሰ መሀድነን ይሮ መገለይ ፍትሕ ኹድ ጂንግስትነ ግን ልሶር ጂንጋ። ፍትሕ ጀረብደኩ ጀረብደላ መገለይዲ ሰከወ ጂንጋ ግን። ኣማኑኤል ናይር ዱኽራ ኤድመንተን ካናዲልድ። ፈላል ፍትያ፣ ስርቤም ለዳሕኒቶይ ነቢል ኢትክያ። እመኩን ከይለ ሰፈላል ፍትያ፣ ስርቤም ለዳሕኒቶይ ማእኮት በርድያ። ሑርያ፣ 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 ሑርያ። መኮን ከይለ ሰፈላል ፍትያ፣ ስርቤም ለዳሕኒቶይ ነቢል ኢትክያ። መኮን ከይለ ሰፈላል ፍትያ፣ ስርቤም ለዳሕኒቶይ ማእኮት በርድያ። እምበኩን ከይለ የዕንቁዊን ስኩርዶ፣ ከማ ጀነሆም ባኹ ይፊኹት ወንተርዶ፣ ይዕልል ኸቋዶ ይልኩ ኸሰደርዶ። ሑርያ፣ ይምራት ሑርያ፣ ኣይምራት ሑርያ፣ ይውላድ ኩዲት ገሽት ገሽ ኳንድያ። ሕርየ የአክሱም ሲናዊ ሰው ኾንኪ፣ ገሪው ሕረማልት ቋለ ፍሪር ኾንኪ፣ ይልህን ተደራዲ መሰፍላል ተኾንኪ። ሕርየ፣ ኣይምራት ሑርየ፣ ኣይምራት ሑርየ፣ ውላድ ኩዲት ገሽት ገሽ ኳንድያ። ትግረቲ ኾሪጀ ኸሪሪ፣ እንትግረሲ ምይለበኪሪ፣ ይፊቁትኒ ይለብራኽሲ ክፍሪሪ። እንትግረቲ ኾሪጀ ኸሪሪ፣ እንትግረሲ ምይለበኪሪ፣ ይፊቁትኒ ይለብራኽሲ ክፍሪሪ። ሑርያ፣ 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 ሑርያ። መኮን ከይለ ሰፈላል ፍትያ፣ ስርቤም ለዳሕኒቶይ ነቢል ኢትክያ። መኮን ከይለ ሰፈላል ፍትያ፣ ስርቤም ለዳሕኒቶይ ማእኮት በርድያ። ዲኾይልን እንዲ በተድረሪ ጀኸረስ፣ ወጀብ ንርደንብክን ብድረ ኡሩ ንርመረስ፣ ድርድሪትን ሸውር ለገደቲ ንርብረስ። ኣይምራት ሑርያ፣ ኣይምራት ሑርያ፣ ውላድ ኩዲት ገሽት ገሽ ኳንድያ። ጉልሰ ድርፈረን ገረስተላ ሰፈላል፣ ላዶን ምልየ እል ዲመ የኩን ይዕያር፣ ወክትኒስ ለወታ ኽዋኒ ረመቶ ቅያር። ኣይምራት ሑርያ፣ ኣይምራት ሑርያ፣ ውላድ ኩዲት ገሽት ገሽ ኳንድያ። እንትግረቲ ኾሪጀ ኸሪሪ፣ እንትግረሲ ምይለበኪሪ፣ ይፊቁትኒ ይለብራኽሲ ክፍሪሪ። እንትግረቲ ኾሪጀ ኸሪሪ፣ እንትግረሲ ምይለበኪሪ፣ ይፊቁትኒ ይለብራኽሲ ክፍሪሪ። ሰናቲ ምሽት ተላ ኩዕንከሊ፣ ሰናቲ ምሽት ተላ፣ ሰላዲስ ሽት ተላ፣ እነ ኩሻም፣ ሰላዲስ ሽት ተላ። ጃርት ገውር ስረሪ ይመሱና፣ ኩደም ብግን ዲና፣ ይጅዊል እንቅሰፈን ክዲና። እንትግረቲ ኾሪጀ ኸሪሪ፣ እንትግረሲ ምይለበኪሪ፣ ይፊቁትኒ ይለብራኽሲ ክፍሪሪ። ሰናቲ ምሽት ተላ ኩዕንከሊ፣ ሰናቲ ምሽት ተላ፣ ሰላዲስ ሽት ተላ፣ እነ ኩሻም ዶላራት ሽት ተላ። ጃርት ገውር ስረሪ ይመሱና ኩታም ብክን ዲና ይጅዊል እንከሰ ፈንከዲና። እንተ ገራቲ ኾይጃ ኸሪሪ እንተ ገራሲ ምይለብ ደኪሪ ይፊኹድኒ የረብራኽሲ ክሪሪ። ሰላም ወረድ መደባኑ ሕሹማን ኢነ ሸኑረንቲ። ራድዮ ብሊነ ጃህራይ ረአብድ ኢነ ሰላመሲ እንተ ግናይ በህርድ እንቁይል ኩሩክሲነ እንከልነኩን። ተለይድኖኻ ስታት ሰንበርጃ በረድኒ ሰልፈ በነስ ሽኑስ ነኹድኩም ሊመር በነዲ እንትናምነኩን። ትልመንዩኽ ህረብ ረውድ ልሽክክ መዓያ ክራውኹል ሕበር ስነስ ቋለ ኹርጉኽ። ትከርክማነን ይኹል ጠልብዲስ ንመታን ይኼ እነ ልሽክኪ ነው ሻሎት ልደለ ታቅየው ጅርምቢት ልትኸክብየው ወክትናኹ ግሮብናኹ ፈጠኒስ ጊዳ በረኹሉ ገሪኹ ለወወሰናኹ ናአደብር ኒድ ለወሳኹ ትሬም ትሬም ይሬክ ወንተ ተስትግነዲ እትሰሐት ጨፍሮ ባር ደፈርነዲ ቁንድፍርነዲ ተከው አዱብ ቋሊሰነ ኹሉ ወክትል ህምበው እሸሸ ኹድር ኪደ ደርብድር ናበይ ሰግነን ሸኽደት ለብድነ ገረሰነት በዳንድ ናው ለበነውልድ ላውኻ ክራው መዓይል ሕበር ስነ እርገት ሀተከ ኹርጎኽ ንኪስኻ ኒሊ መርበነዲ ስኩር ንህምበነኩን። አዋኺኔ ክራው መዓይል ሕበር ሰነኹን። ልሽክክ አኸን ሻሎት ገር ደርፍፍድር ገር መሰምስድር ክራው መዓይል ሕበር ሲድነ ገረሰነው። እንደርፍፍናው ናድ ሕበር ሰነው ገሪው ድኩ አከን ዕባብድ ሌንገትል በንሰው ናውኻ ሰልፋ ረቐቤብድ ወርኸ ቀልብድ እነ ደርብንድ ክራውለ ሕበር ሰው እንጨገም እንትሮሎም ፈራኹሲ ደለይድነ አኸኒ። እን አዋይንሲ አወ አወይ ስቋልኖ ናምራድድ እመናብረት ክራውኽሲ ረቐብኖሉ ሕበር ሰው ግን ኒንኻ ገር ሰበብ ዳኽረ ገረሰው። እን አስቡብ ልድላው ህምቡንትክ ሕሽም ወረኸ ክብር እርድኖር መታን ግፍሽ መታን ፈርሕድኖ ፈየግድኖር መታን ጨርጀርብ ጠማዕ ወርሰላዲር ወቀስት ነድር። ሊመሪኸ ጎንሰብስኖ ወርኸ ቀሰብስኖ። እነ ደርብ ንትሕበር ሰው ልሽክክ ጨገም ጎፍዮሎም ና ጨገም ረት ዕድኖ ወሪኸ እንጨገም ጎፍዮሎም ህምባኽሉ ድርሀይድኖር መታን ሕበር ሰው ግን ረደይ ኖኽር እንከል ኖኽር አኸኒ። ጎንሰብስኖ ወርደረክስኖ ግን ናው ሕበር ሰናው። እናውናት ጎንሰብ ሰነውልድ ህምቡ እርክራውልድ ናሹድ እንድድኖ ገደየ እርድኖ ደመልኖ ወርኸ እተልኖ ለታቅየ ደይን ወሪ ለወር ክላስሊ መንደርተውና አክነድ ሸሊተው አኸዋስስተንሎም ጨገም እንክድኖ ጨገም ጠማዓኹ አኽን ጨገም አውኔናሮኽ ሒልድ ወርኻ ዓመጭድ እዃር ስነድ ህምቡ ና እዃሩር ስቤው የታይም አከነን ና ጨገምድ ክራው መዓይል ሕበር ሲድኖ ትንክበውሎም ዓለል ወርኻ risk factors for gang membership። ህረብረው ና መሳክበልድ ወርኻ ናውኒል እዃር ስነ ለገድነኹ አካን ስባርኖ እርብሪል ሐዲስድ ላኹይነ መናብረት ተርሱኑ ስዳወ ኾኽላ። እን አጭጉም ገሪው ግን ክድመቶኽ ሼቃኖኽ አውኔናሮኽ ቅሬን ልት ቅሬን ከለለት ሲረው ድኩ አከን ዕባብድ ሰልፍል እመናብረት ፈርደድ ወግረኽ ሼከ ግን ግናቲት ለገድነዲ ልሽክከትክዋነዲ ደኣም እንትከሲ መኸልትና ጀረበውልድግን። ምናደኻ ህረብሩ እንተውድ ቁር ውረድ ግናቲትና እኳሩር ጃብ እምብረድ ጋብዲት ስዳውኹድክን ተወኽነውድ ከለላኹድ ምልሲድኖ ናእኳሩር ስኽል ምሊድ ነገረ ሰነኩ። ኒድ ከስም ይኸ እኳሩር መህር ስገው ወረኸ ዕልብድ ገዋ ከነን ናኺነ ናእኳሩርኻ ግርም ህምበነኩዩኑ እንግናቲትኻ ቋልነ እርግነውሲ እርንእነዲን ደዓሉኑ ፋግነት ተማስል ሸመምስድ ነገረ ሰነኩ። ኮልኣ ከን ድኳ ድጌ ኹረክ ወረኻ እረኹክ ግናይ ሰኣኽን ከተእሴኹሲ ኒኾርክ ኒኹሪ ሰነኽር ኒሹር ሰነኽር ሳዕ የኩር ዋኸይተኩር። እነ ቅሬናቲን ህረብርነናል መንደር ትነውል ደኣም ግናይ እርኽ ቢኹ ኒቁር እኳሩርልድ። ንሰበትድ ጅርምቢ ወር ልሽክክ ብርጉርድ ተከውሰግነንር ደርብ ጣፍሕድ መርሕስተግነንኽር ሸኽደ ለበለብድኖ ስዳዋኽጎን። እነ ግናቲት ስዳዋኾድ ለብድ ነገረ ሰነውልድ ላውኻ እን ጃቢቲኖ ክረህደግነሰና ክራው መዓይል ቱነግን። ክራው መዓይል ሕበር ሲድኖ ትንክበውልድሎም ወርኻ መርሐውልድሎም ፋክተር ኣከውልድሎም ከወዲባ፣ ክኒርልንን፣ መስዋት፣ እኳሩር፣ ሹር ሓለትኽር ናደ ህደግ ስረገረሰብ። እና ነትድ ለታቒኖ ህደግ ነፈርነው ህምቡ ናኾርክ እምንድ ክራው መዓይል ሕበር ስእር ገውድ ለዶት ልድ እስተ ከተብሰውልድ ቀደኽ ሰውገን። ሰልፋ ኮሚኒቲ ወርኸ እከዲባ። ክራውል ሕበር ስኒል ገርገር ደሻኹልድ ላኹ እከዲባ ልሽክክ ናይ ዓንቃይ መንደር ተናኽጎን። ከወዲባ ልሽክክሲ ደርብትክ ያኽዲ ራትዕዲ ሻኪስ ኒል ኣኽን ልሽክክሲ ኣኽገት ሰገስ ኒል ወርሻኽደ ደርብ ሻኪስ ኒል ስዳዋኹት ቋልስ ተገርደ ሻኽላ። ከወዲባ ገርወ ቀይዲ ተበዲ ሻኹ ኣከን ልሽክክ ናይ ዓንቃይ ልህምበው ደርብት ትኪኖ ኽርዳ ብርኖ ኽር ለገድኖ ጨገም ተላ። እን ከወዲባ ሓዋንዲ ወቀይ እንጋኹዳ ኣከን ይኸ ኒሰነክ። እን ልሽክክ ስዳዋኹት ጥረር ልሰገርድ ነገረ ሰነቅ ጥምሓታኽ ኖኽር ከብተነቅ። እን ልሽክክሲ ክራውሊ ሕበር ስኒል ደረከውሎም ከወዲብ እሻራት ልድላው ፍንጌር ወርኻ ላሕመት እንጋኹ ከወዲባ፣ ፈርቀምሳኹ ጭጉም ከወዲባ፣ ወጨምሳኹ ኦርጋናይዝድ ለጥ የደይን ልመንደር ተእከዲባ፣ ምህሮዲ ክድመዲር ሸበውና ወርበኸት ሸበውና፣ ምንጅዊል ስፖርቲዲ እሪዩ ፈየግ ደው ኣውቁይ ዲር ዋንትነ ብና። ምንጅዊል ክራው መዓይ ዋንትና። እምንጅዊል ስዳዋኹት ሓሽሽ ዲ ስላሕ ዲር ኣረርስና። ሸኬክሊ ገር ጥረር ዲ ዕምጭ ዲር ቋልስትና። ክራው ክደምሲ ወርኸ ጥረርሲ ሳዕያኹ ከወዲባ ዋንትነ ብና። ሊመር ክኒርልንን። ልሽክክ ገሪኹና ወክት ልድ ኒል ደኩሰነኹ ኣካን ናልምን ደንቢ ናምህሮር ልንግን። ንሰበትትኻ ክኒርልንን ልሽክክ ክራው ልሕበር ሲድኖ ኒገር ደስክ ሻኩ። ክኒርልንን ክራውል ሕበር ስኒል ጎንሰ በውልድ ላው። ክኒርልንሊ ከብትና ወር ደንቢትና ክንሱዲ በዳንድ ዓለል ስነዲ ህደግ ስነዲ ካበነ ብነዲ። ወቃሽና ቡሊንግ ወሪ ዋኸዲ ክኒርልንን ለአረርሳኹ። ክኒርልንን ቃዕረትሊ መሰብር ስና ወሪ ሬሲዝም ጎላል ዲስክሪሚኔሽን ዋንተን። ረቐብ ሰውዲ ሳብስ ተውዲ ክንሱት ብና። ክኒር ልውርሲ ወርኸ ምህሮት ቃበብና ወርክኒት ኩኻኽጋ ኹሰነ እስሬ መኸልትና። ወቀይ በዳንሲ ከለብርሳ ኹሰነ እስሬ ኣድና። ሲኾርኮዶ መስዋት ግን። ኣዳሚን ድኹረ ኒፈርቀድ ጨረ ኒድ ፈራኹ ኒድ ጂምስታኹ ወሪኸ ኒድ ማዕባኹ ጀረበንተ ግን። ልሽክክ ይኸ ናመስዋዲ ናግምዲ ድደኩሰነ ወክት ስዳዋኹት ቋልስ ተኳኽላ። ኒትክ ያኾር ታሜታኽጉን ኒበዳምር ታሜታኽጉን ኒወክትሊ። መስዋት ትክላኽን በዳንሊ ለብኒል እኺሪር ጨለውድኖ ለከምድኖ ገረሰናኩ። ክራውሊ ሕበር ስኒል ይኸ መስዋት ኽር እን ምስምሰኣ ከውልድ ላው ግን። መስዋተልድ ከብተግሪን ወረኸሸሊድ ግሪን ይርሕበርስና፣ እኒ ጨርልድ ከብተግን ዮ ክራው ልሕበርሰ ኹየው ስቋልነን። ሸሊት የጀረቢሊ። ዲመ ሸሊተን ተጅርምባ አኽ የጀረቢሊ። ሕበርስ የጀረቢኹን። ነበክል አኾ ናኾርክኒ ድጅንግስተናኽ ናኾርክኒ ደህርከከናኽ አኽ የንከልኹን። ዲመ ላላ ያኹሲ እጀ የገኹሲ ከው እንከለለሉ። እንኳ እዳም ትልድ ሰጃ የዋ እጀ ይኖ እንላኹ ላላ የን ውራ አኽረ ገረሰት ደህሚ። ኒቱ ከብተኩ ኒሰነግን የሓለት። ነፈጨውዲ አበይተውዲዲ ጨሪትና። ናደርብድ ፈረገውልድ ስርጊና። አካን ሺባ እክብ ሰውዲ ጡም የውዲዲ ማዲትና። ክራው ተለይዲ ማዲትና። ጂእዲ ሐሺሽዲ ትልሰገረውዲ ጨሪትና። ሰጀር ቀሓት ልሽንግስተኽ ኮዶ ጪወግን። ዐለተ ኳርሰን ትልድ ሰልፍ እዲነት ነአሌለያኹ ኒጪወዲ ኒለገደውዲ ርጀላብድግን። ኒልኻ ኳሩር ሻን ናገርዳ በህርግን። ነጪው ነበክል አጭጉም ዋንተን እንግናቲት ስዳዋ ኾድና ጨገምረት ዕድኖ አሪረ መኸልተድነ ገረሰናኩ። ጪው ነበክል ጎፊሮ ገረሰው አጭጉም ልድላው እኳሩራ ሰረርና ወረኸ በጣልነግን። ህረብር እንተው እኳሩር ግርመ ሰመስድ ናቁርጥ ወነኽ ወክት ልድ በቀልድኖ ገረሰናው። ሰልፋ መናብረት ተቅነድ። ላእከ ኮድ ገእያኹኒቱ ብረስ ባሮ ጋይተንኽር ህርብረንኽር ፈራኹልክ አከሰን አኸ መንደርትሮ ገረሰው። እንጨገም በህር ደአም ጅርም ቢዲ ልሽክክ ደእድ ህርብረውልግን ንጎፍሳኹ። ላገፍትኻ መናብረት ተቅድ እርገፍትኻ ናቁረ ማሕገስ ረት ዕድነ ይውኑ ቂርድ ገርግዲ ለመለም የናው። ናኸይኔኻ እናቁርድ ውድን ሸኽነኽ ወክሲ ክድመትል ጋንውኑ ደኩሰነ ኩሉ። ህምቡንትክ እንክራውል ሕበር ሰው እወና ሰበብ ስቋንን። እንሰልፎ ሰጀ አመረስ ይኽርዲ ገነዲ ሌንገ ክድመት ከደሙን እርግኖኽ። ሌንገ ርክ ገርግኻ ራንቋሱኑ ቄርኸ ገሰሱን እርግኖኽ። ጉራብድ ፍናኾድ ሰዓሽከ ቀይራኽ አኽራሲ ከደመናው። ሰንበር ሽኮኽዲ ሰንበር ድካግን አንቋሉሎም እርጋኽ። ጂንግስትነሊ ውረድ ዲመናው ልንግልልኒ። ፈታ እኳሩረ ወርኻ single parent። ኩታ አኽሮ ቆልዕ ለገድቶኽር ግሪኽ ድክታቅ አኽጎን። ህምቡ እነ ተለይረሪ ትርሸኑርነን። ይን ወልተ ጅርምባ እርግንኹን። ይገነካ ያግን እርግረሪ። ንርኻ ይነት ለገድቶኽር ልንክራይዲ እሪው ከፈል ሰውዲት አበቶኽር ሕንጊሩ እርግቲ ይነዲ ወክት እርግለላ። ኒሰና አኻውትኻ ኒት እሳኹዲ ኒል ፈራኹዲ እርግጋ ኾላ አኽነዲን ይማስዲ ወክት በህር ደኩሱ እርግኹን። በልን ይማስትክ የው እርግኒ። እመ ደንቢረዲክ ብሽክሌታ ደው መካይን ደው ስሱኔ ክድመት ጠማዕዲ ሰላዲ ድእስኔኹን። ጀኤክ ወርኻ ሐሹሽ አዴክ ከውዲ ምስምሰ እንገት ጥረር ግኸድነዲ ዋኸይትነዲ አኾሰነኻ ከርተንስኹን ሐበስትኹን። ሰላዲር ወቅዕስትና። ሰላዲ አቅተረለ ይረደው የግረን ዲመ አቅተላ። ናውከ እርነሰና እነምሀየት ይንቋልናኹ መናብረቲናኹ ጠዋይን ድቋልደንሉ ገሪኽ ድክላጥ ያኽጎን። ንዳግል ኮዶ ህረብር እንተው እና መናብረቶኽካ ያኽጊ ኮል ህምቦው ስካቢድ ኖይኖኽር ለመለም የናኩ። ኒንኻ ትክያኽ ድኮ አከን በጀኻናዲ ውል ኢል ገምድረ ገረሰው። ኮደ ጂባዃ አውትልድ ሐየም የስ እስተውኽር ህምቡ ሰረንደው ሰርጎደው ጅብና ልምንቲ ኮል ከደምተይሮ ሕነጊነ ደው ስተከው ገሪኽ ድክ ጨገምዳኩ። ኔን ሰላዲር መግሀፍል ገምዳኩ። ኔስረት ዕተይሩኻ ላክድመትል እርክድመትል ጋንግና እንተረኩ። ወክት እቁርድ ውስትርሻዃ ከደን ልደኮክ። እመ ገድም ሕሹማን ኢነሸኑረንቲ። እነ ክቱብ ሲኾር በነ ኸርሻኩማ ንኪር ሰነየት እረር ስኒናሲ ኪሰሪሲ። ሰነድ ደለ ሸሙ እነኩን ከሊ። ሰነድ ደለ ሸሙ እነኩን ከሊ። ሽረን ተኺተንኩ አካል ትንበሊ ክታብ ሰነድ ደለ ሸሙ እነኩን ከሊ። ክታብ ሰነድ ደለ ሸሙ እነኩን ከሊ። ሽረን ተኺተንኩ አካል ትንበሊ ክታብ ሰነድ ደለ ሸሙ እነኩን ከሊ። ዓፍየት አበ እከ ማሕበሮ። ግናይኸ ለገድኒ፣ በህርከ ዳበርኒ፣ እንተ ግርብኸ ተብኒ፣ እንተ ዕልኸ በርህኒ፣ ቆደነ ወሽፋ፣ ጂእደነ ወሰፉፋ፣ ውልቅደነንገ ተንቱነ፣ ፊኽደነንገ ክኒነ፣ ሓል በስተጓኽ ተኮ አስተጋኽ ሚም በስተጋኽ፣ ግሩብ ጫሪዲ፣ ንየት ፋረዲ፣ ሽኽዳ እኽለ ግምር ሰብ ጊንተት፣ ዓፍየት እንተ ሊኳ፣ ሰርገልኸ እንተ ቲኳ፣ ዕምር ሺረኽ ኡንተት። አዲሪ ውረን በቲን ናው ትክስነ እርኖኽር ፋህምኖኽር ሸኽነሪ በተት ኡቶነ ጀረብነሊካ መንፍዒት አብዱ ቁምበዲትል አበድኒል ጠቐምስናኽ ማስኬራ ወዲኸ ፌስ ማስክ ይስተኽድኹ ግን አውንዲ አወይ ዐገልዲሲ እውንኻ ነፍዕ ሶል ሻኹን እምንድግ ሊኽልድ ሊኽ ገበባኹማ። ማስክ ወሪኸ አብዱ ቁምበዲር ውድቢንንሉ መንፈዓት ሻ መንፈዓት ኒኽ ወላኪን ኩል እንትጊን ካኽጊን እንተ እዳምትል ካስግሪን ግን አንገ ኩል ካስጊን እንተ ኸይል ካስግሪን ግን እውን ኸእሲሮ ለቀደራኾን አይ እካ አይ አካንዲ ነፍዕ ስትሮ ልገረሳ ሊኽ ሊኽልድ ኮቪድ 19 ኮሮና ቫይረስ መላኪን ገበብረ ገረሳላ። መላኪን እት ጋቡኑ አኪኒን ሐጥሽዩኑ አኪኒን ፋው ጥርቃነስ ገበበው አኽነዲን እንጥርቃነዲ ፋው ኮቪድ 19 ኮሮና ቫይረስ ስኽር ኒል ሻኸ ከብሰ ኩሎ ንአኽነዲን እን ቫይረስ ከወልአሸሸ ዳሕይጊን ገሪኹ ዲ ገበበ ኩልኒ። እነፍዕስትና ማስክ ወሪ ውድብ ቁምበደ አብዲት አበዳ ዐሌት ሻ እኒት ከስን ኪዳኽ ዐሌት N60 እንደ እንኳ ወሪኸ ሺብ ከተብሶልህም ቦ 4.3 ማይክሮሜተር ያኽ ክቱብ ሻኽ ግን እንፍሪርሳ ንእረር ሰገንር አይ ውድብ እስረፈር አይ አዳምት አይ አካንዲ ትክያኽ ግን ናን እሰጋ ዩና ሐቀፍነ ቁረት ንውድብ እን ሐካይምዲ ነርሳትዲ እን እስብዳለትሊ ከደመውዲ ሳቅትነ ጉሽነዲን እሎም ግራ ጠቀመጋኽ አኽነዲን አኽላ። እነ ማስክ ወሪኸ እነ ውድቢን አኽ እን ማነ ማነ ብርጉርት ከደም ሱንሲክ ባክቴርያዲ ፓራሳይትዲ ፋንጃይዲ ገበብሮ ግን ንገበርሳ። እን ቫይረስስ መረ ግናቲት አኽነዲን ገበብሮ ሎም ቀደረ ለናት። መላኪን እን ቫይረስ ኽር እን ብጭቃል አኽነዲን ንህምባኽ እን ብጭቃ ገበብሰው አኽነዲን ኒሰበትት ኒል ገበብሰ ከብቲረ ቀደራ። ኒሰነኽር እነ ጓንቲ ወሪኸ ግላቭስ ይስተው ወሪኸ ዐሻይን ናንትሰ ዐመመውኽር መንፈዓት ርሻ ጠቀምስኖ ሎምኽር ቀደርነኩን። መላኪን እነ ዐሻይነስ ናፍድነ ወክትሊ ገለበድረ ፍቶ ሎም ሸኸሮ። ኒም በህለት ውረ ማለትኒ እን ናንትታ ዐሻይን ስፍድሩንሲ እን ከደነ ድርጋኽ ገሽ ዐንቀይረት አኸ ገለበስተ ፍረሻ። ኒዳግል ኮዶ እን ዐሻይንስ እስረ ዋንትሩንሲ ተለፉን አድረጋቢ ተሸኸላ እድ ብተሸኸላ መንኪነት እድመኒ ልንግን እድመኒ ብተሸኸላ እን እስረ ኹስክ እስረ እን ዐሺነት ናንታኹሲ ወሪኸ ጓንቲ ወሪኸ ነግላብ ይነውሲ ግልብት ስረ ፍድሮ እንሲንግን እንቲ ብተሸኽራ ወሪ እንሲንግን እንቲ እን ተለፉን ስንቲ ነፍዕስቲ ተሸኽራ። ኒሻኽረር ግረ ኒት ሻክረ ውት ሻኽሮ ተለፉን ድጋብረኽራ አክረን እን ቫይረስ እን ተለፉን ልህምባ፣ ቫይረስ እን እድ ልህምባ፣ ቫይረስ እን መንኪነት ልህምባ፣ እመኒ እኒ ልክብ ስርገው ናውክ እንቲ ሻክረው ልዲሮ ፈብ ማለት ግን ኮደ ሊንገር ኮደ ነፍዕስቶ ልሻኽላ። ላዶ ነፍዕስት ረሰነሉ ማስሮ ግንሻ። ግርም፣ ዋድሕ ውረድነት ብጃንሲክ ሸኽደ ፈሃም ቋልስ ሰጉማ መረት ያኹድ በረድርሁላ ዶክተር አሚነ ጃርትክ ሲንኩት አጀና ደኩያ ግን ይነ በለድሊ ክሱሰንኻ ይነ ብሊነ ወረቢል እነናን ጎፍ ሰንባኹሰና ኒደቅብዲ ገርትነዲ ሰእርስታኽ ወሪ እልብርሳኽ ለዓያኽ ሽኹዳ ቋልስ ተርኹማ አውንኸ ቋልስ ትኹን እዳን ስረ ጂንስ ዲና። ንጃብ ይነ በለድሊ ወሪኸ ብሊነ ብሪል ኒደቅብዲ ኒገርትነዲ ንሰነ ግን ይስታኽ ወረ እልብድናኹር ለዓያኹር ሾኽደገሪኹዲ ቋልስታኹ። ህምቦ ወር እለይኖ መራ ተቓኹ ግን ውረድ ይነኮል ክቱብት ሻክስተው ወሪ ይኸ ክቱብት ሻክስተ ህምቦው ድግምድ ዳንተድ እላ ኒውክ እከለ ኒሲኹ እታየ ፈረው ግን መላኪን ይነ እዲናይልድ ሲርናኽር ይነ አክነ ብነት እን 1300 ድ ሽከሰ ኾተትል እንተ እርጋዕ H1N1 ይስታኽ ፍሉ ወሪኸ ስፓኒሽ ፍሉ ይስተእርስታኽ 20 ሚልዮን አከው እዲናይል ክዋ ይነ ብሪልር እንተ እርገት እሙር ግን ውረድ እን ይነ ብረስ ኒድ ገበባኹ ሻኽላ። መላኪን አወየ ጎተነ ዐሰት አወየ ውሪከ ከውኸ ክወት እሙራኽላ ምናል ኢነኮል ገለ ሽብየው ክዋኽ አኽረ ቀደረክ ውረድ ከዊነው ቀሻዊትን ናት ናቱ መንደር ትርገው አኽንነዲን ገሪ ዕርዲታዲ ገሪ ከው ክብሰ እምባካናዲ ትልፋሕ የገው አኽንነዲን እን ቀሻዊደው ድገግግራቲ ደውልገ ኢላ ጊኖ ቀደር ነኩን። መላኪን እንድገኒ ኒበርድ በሊን ዕርዲታት ርጉ ኩሉ መስመረደው ባጽዕደው ከረንደው በሊን ርጉኽ ማናኽር ናልኽር እርጋው አኽረ ቀደረ ውሪከ ከውክወትኻ ገድም እርእኒ ኢሎም ውረ ክቱብት ከብቴቕ ዳንተ እለና። የነ ግርም ኢና በለዶኽሊ ዋንት ኑስት ነሽኹደኒን ኢና በለድልኽር ገየ ህምቦክ ደለይድኖ ምራኾሰና ጃበረትር ኒሺብ ሰኽር ሀደግረር ግሩኽ 26 ደውገ ህምቦክ ተሆኩለ ነወክድ ኒል። እማ እስከ ና በሪል መንደርት ነኽር ይነ ከው ኮሪል መንደር ተውት አወየ ደርብት ካቢኖሎም ቀደርኒ ዲትት ኮሪል ሕኩመትት እስታኹደለም ነዲ ሐበር ሰው ህምቦው ገበብ ንደርፍፍ ዲትልኻ ውረራይ ህምባኹንካ። የነ በሪል መንደርት ናኽር ይነ ኮር መንደር ተውት ተለፉንት እና ሸርኒን ደኩራሲት ሰላም ይነዲ ሰለም ነዲ ከወልገ ይነዲ ዲበ ገሪው ክብሰ እምበውሊ ፈርነብ ነዲ ኒት ከስንጋን ማነ ይንርግነ ሰና ናንት ስንቅ አርድኖ ዋኔትሎም አክ ነዲ ኒን ገሪቕ ዲ ገሪቕ ዲ ገሪቕ ዲ ፋሚስኖሎም ሸኽነው ወራታት ግነ ና ኮቪድ-19 ኮሮና ቫይረስ ካርጊን ነይን እስነውነት ናትክ ሐብረ ኡኖሎም ገሪቕ ዲክ ጀረብደ ክሱሰን ክሱሰን እንሸምገለ እምበው ይነ ዋልዴንሲ እነ ኮሮና ቫይረስ ኒን ሻኽጊን እሎም እንደገጊ አካናትል ከረንድመኒ እስመሪድመኒ ገለ ቋልስተን ቆልዕ ግናቲት መናው ከውበሊን መናው ለከም ግኒን እሎም መራ ጀረብደ መጠንቀቕ ሲድኖ ዋኔት እሎም ትክስነ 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 ሐበርኖሎም ሻኽነኹን። እን ደርፍፍ ሕክምኒኹድ ይነኮልካይ አኽጊ አፍሪቂልክ አኽጊ አሜሪኪልክ ቀደርኖልልኒ እነ ሹኽደኒን ላር እንት እሲቶ ለቀደርዳ እና ጉልዋል ወሪኸ ኦክሲጅን ቁምቢል ቱስሮ ኡነ ግን እንኻ መሳርያት ጀረብደ ኩሉ ሰላድ መዓት ጀረብደ ኩሉ ኒዳግል እና ንስብዳላት መናው እን ከውና ተከው ጀረብደ ውሎም ኦፐሬሽን ተካኹ እስረ እን ውልዋልሲ ሰንፍ ፈለኽራሲክ ቱስና ኔን ይነኮል እስቲ ራኽላ ኒ ዓቕምር እላ ዓቕም ኒኹር ዋኒ ራኽላ ኒት ከስንኮዶ እን አካናት ኽር እላ አዊል አዊል በስብዳላት ናውኔን በስ ብጅኽድ እንትጊን ማና ብርጉርት ገበብ ናከገን ላዶ እንተሰና እን ከውሽኹሽተ ሰና ሕክምና እርኖ ቢርድኖ ማለት ኒን ዋስስታ ኋላ ኒላኽላ አሜሪካ መኒ ጥልያን ብረ መኒ እና ዳበረ እምበው ደገጊትልኽር ቀደርኖልልንኒስ ኒት ግን እን አፍሪቂ ንቱጊን ይነበረልካ ያኽጊ እን አፍሪቂልክ ንቱጊን ከው እቤት ንያኽ ንካኽራሲ ኪሀው ሀብዲነ ውስክ ሀብዲነ ቱጊርጃ ማነ ገበባ ኒስቶኒ ጋብስታ። ግርም አጀና ደንጎባ ኢነ ጂኒል ገይነ ሁምነኩን ደንጎባ ወንቀራ ኢዲት ወንቀሪየካ ኢጳርቅነ ከረንኹት ንሽቀዲ ገሻኹዳ አኽሮ ለመለም ኢሉንሲ ወክት እስሬ ኸድግን ገሪው እንት እስሬው ትኬ ወራታትት ቫቲካን ልደህብ ማዕተብ አኽራሲ ከሸርሳ ኸድግን እማ ዋዲግ የኩን ከነ ሀደፍነት ተለይዶኻ ኢጳርቅነ ከረንኹ ሕክምኒው ልንትኒው ሕኩመትት ለውስተው ልኳ አከን ነሽኹደ ለዓያኹ ንሰበትድ ውረ እሳኹን እንኩኹን። ጃርትክሲንኩድ እንቲረውድ ቤክስታን ደርብት ቋና አክነን ቤክስታን ካቶሊክሪ እንሰረስረን ክልተሪረንክ አኽራሲ ቀዳሚን ድኹድ ትክዲ፣ ዓፍየዲ፣ መንብሮዲ፣ ነፍዓዲ፣ ናዕሰው ደርፍፍልድ ንርዲ ዋርዲታ ሊንገር እላ። ይነኮል እና ሓግል ድጌትል አኽላ እነ ዳበረ ህምባ በለዳትሊ ህምቡ ኤሮፕ ኢልመኒ፣ ካናዳ ኢልመኒ፣ አሜሪካ ኢልመኒ፣ ሕክምና ደርብድር፣ ክኒር ደርብድር፣ ዓጨቦር ወክትሊ ደፍእድነድር፣ ቤክስታን ካቶሊክሪ ንድኽር ዋርዲታ ኩለ እላ። ንክኣከንር ይነከወን እንክንቱር ደርብዳኽን፣ ሓብሬር ደርብዳኽን፣ ካብን ደርብዳኽን፣ ቤክስታን ካቶሊክሪ ሰልፍንር ሰርዐስትረንበቲ ዋኒ ቶኽር ግን ህምበትኽር። መይን ግን ንኺሪርሲ ካብኒ ተውህኖኽር፣ ቅይስኖኽር፣ እኺርኺርሲ ትክሲኖኽር ሸኽናኽርኽር፣ ለመለሚኖኽር ሸኽናኽርኽር። ክሱሰን ኸ ይን እና በኽት አርነሆም ብናኽር፣ እምበኽት እርገው ይነሻንስ ካቢኖ ሸኽነኹን፣ ይነሻን ናኹም በላኽሉክ ዋኒኒ፣ ነይድ ከስን ኸ እንድጌትን እምበውሲ፣ አዋሐብነ ካቢኖ ሎም ቀደር ናኹድ ይናኹድ፣ ላኹ ኪነ ገፍድ፣ ካበነ ግን ሃይስታኹ ካበነ እላ። ናሁ ክላክ አኽነ ሰነኸ ኾዶ፣ ና ኪወሰገር ደሰና፣ ኪድንስላ ዶምትል፣ ረምረ ተይራኹሰና፣ ይነ ግንብድክ ላት ጉነን እሉ፣ እና እንቲ ርግ ጅረሰና፣ ጳርቅነ ከረኑኽሊ፣ አኽኖ ይዲ ይተከውድ ከደምናኽን፣ ንክኽር አከን፣ እመርኽር አከን፣ ይነከውሲ፣ ጃብረ ፈስኖ ለቀደርናኽር፣ ይንግ እንኮዶ፣ ዳበርድኖ ሎምር ቀደርናኽር፣ ካቢኖ ሎምር ቀደርናኽር፣ ጃብረ ፈስኖ ሎምር ቀደርናኽር። ዓፍየት ዳኽን፣ ክኒሰ አኽን፣ ካበነ ዳኽን፣ ሳደ እውነትኽር አኽን። እማ ኢሻንስ ብጊናን፣ እኺሪር አመት እሲኖኽር፣ እኺሪርሲ ኮዶ ትክሲኖኽር፣ ኔልድ ኮል እርግግኒን የኩንኩም፣ ንድ እንተ ዳሕነዲ፣ ጃር እንተ ዳኽንዲ። አሜን። ዳሕና እዊንንተት ዶክተር አሚነ፣ ዳነኹ ቆር ወንቀረ ይነዲ እስሬኹት ገሬኹ ዲክ ሐመድኑ፣ ነኩሰኔው በጃኽናው፣ ገድም እንተልጭ ጨበር ሰው ገሪው ግን፣ እማ ገሬኹ ዲክ ትክስነ ሐመድኑ ግን፣ ጃር ትክሲንኩት ይድሐቃፍ። ጃር ትክሲንኩት እንተትር። እመ ገድም ሕሹማን ይነተኑረንቲ ንኪስ ደለም ዝነርግነው ኩማና ነጠመም ሕምቦ። እነ ንኪስ ዝታታት ዓረር ሶኽር ቀፍጠን ሶኽር እንተን ቆይልገ ኢሮ ተጫገመውሲ ናትፍ ሐመድኑ። ኡነር ደንበሪ ለረርስኒና ስኪ ዳሐቃፍ ተምኔት ነኹንልኩም። ሳብስክራይብ ዲ ላይክ ዲት ምኸይር ግድኒ፣ እንተ ንሸቅ ክንሰው ድፈየግ ደውዲ፣ ሐበረው ድመገለይ ሻኪ ሰውዲ ቲነ ሬድዮ ረር መገለይ ብሊነጃህራይ@gmail.com ያኾት እንሻቅትኖልና ተዓየብ ነኩን።